হাই গাইস দেখো এটা মুই সকালু সকালু এটা মাংস রাঁধুছে এটা চটনি বনেই সারলিন মোরঝি খাইলান ইডলি চকিল বনেই ଦେଇଥିଲି এটা চকিল দেখো এটা অন্ডা ভুজিয়া କରିଥିଲି এটা মাংস কষি দଉଛେ ତା ବାପା ଧରି କରି ଯିବେ କାମ ଯିବେ ବେଲେ ଭାତ ଧରି କରି ଯାସନ୍ ବେଲେ ସକାଳୁ ସକାଳୁ ଆଣି ଦେଇଥିଲେ ଏଇଟା ରାନ୍ଧି ଦଉଛେ ଜୁହାର ଯେ ମା ସମଲେଇ କେନ୍ତା ଅଛ ଭଲ ଅଛ କେଁ ଆଉ ମୋର୍ ଭିଡ଼ିଓ ଭଲ ଲାଗବା ବେଲେ ଲାଇକ୍ ସବସ୍କ୍ରାଇବ୍ କରବ ବନ୍ଦିତା ବ୍ଲଗ୍କେ ଆଉ ଦେଖ ମୋର୍ ଝି କେନ୍ତା ଏଇଟା ତାର ବାପା ଭାତ ଖାଉଛନ୍ ବେଲେ ଅଣ୍ଡା ଭୁଜିଆ ଆନି ଆନି ଖାଉଛେ କାଣା ଖାଉଛୁ ବେଟା ଅଣ୍ଡା ଖାଉଛୁ ଭେରି ଗୁଡ୍ हाय हेलो नमस्ते केंता अछन समस्ते मुई तुमर छोटू ब्लॉगर कह टिके हाय गाइस मोर भाभीर नुआ न्यू अपडेट आसुचे सपोर्ट करबो सब्सक्राइब करबो लाइक शेयर सब करबो हैला हमर जनगणना के देखि दिछो इटा हमर चालाची मुंडू माने हमर पड़ार गली नहीं देखो जा हेलो जी हमारे गाय का ना कमानी जाए बुझा